ܡܨܥܝܬܐ ܕܕܪܥܢܐ ܐܬܘܪܝܬܐ ܕܐܡܪܝܟܐ ܡܩܪܘܒܐ ܝܠܗ ܠܐܝܩܪܘܟܘܢ ܚܕܐ ܓܗܐ ܐܚܪܬܐ ܚܘܪܙܐ ܫܢܬܝܐ ܚܪܡܫܐ ܕܢܪܣܝ ܕܝܘܝܕ. ܐܗܐ ܚܘܪܙܐ Taste of the Mediterranean ܒܬ ܫܩܠ ܫܘܦܐ ܝܘܡܐ ܕ7 ܝܪܚܐ ܕܐܕܪ ܝܢ March ܫܢܬܐ ܕ20 ܓܘ Ritz-Carlton Hotel ܡܕܝܢܬܐ ܕܣܢ ܦܪܢܣܝܣܟܘ. ܡܠܠܬܐ ܪܘܫܡܝܬܐ ܐܗܐ ܫܢܬܐ ܒܬ ܗܘܝܐ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ، ܡܕܒܪܢܬܐ ܕIraqi Christian Relief Council. ܒܬ ܣܩܠ ܠܗ ܠܝܠܢ ܙܡܪܐ ܕܐܘܡܬܢ ܡܘܚܒܐ ܘܠܬܪ ܥܙܝܙ. ܒܛܠܒܐ ܝܘܚ ܕܫܪܟܝܬܘܢ ܥܡܢ ܩܐ ܕܐܗܐ ܪܡܫܐ ܡܗܢܝܢܐ ܘܣܘܩܠܐ ܒܡܐܟܘܠܝܬ̈ܐ ܛܥܡܢ̈ܐ. ܩܐ ܒܘܫ ܙܘܕܐ ܡܘܕܥܢܘܬܐ ܘܫܩܠܬܐ ܕܦܬܩ̈ܐ، ܩܪܝܡܘܢ ܠܡܢܝܢܐ 209-648-8008، ܝܢ ܥܠ 209-535-4688. ܗܪ ܒܕܗܝ ܥܕܢܐ ܡܨܝܬܘܢ ܡܚܒܪܝܬܘܢ ܩܐ Assyrian Aid Society office ܠܡܢܝܢܐ ܕ510-527-9997، ܝܢ ܫܕܪܝܬܘܢ email ܥܠ info@assyrianaid.org.